ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܐܢܐ ܝܘܢ ܡܚܒܢܬܘܟܘܢ ܘܡܝܩܪܢܬܘܟܘܢ ܙܢܐ ܝܘܚܢܘܒܐ. ܐܕܝܘܡ ܒܬ ܗܘܝܐ ܠܢ ܬܦܩܬܐ ܥܡ ܙܟܠܝܢ ܒܝܬܝܘ ܓܘ ܡܕܝܢܬܐ ܕܣܝܕܢܝ، ܐܬܪܐ ܕܐܘܣܬܪܠܝܐ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܬܐ ܙܟܠܝܢ ܘܡܢ ܒܬܪ ܗܕܐ ܝܗܒܚ ܠܗܘܢ ܒܘܩܪ̈ܢ. ܫܠܡܐ ܥܠܟܝ ܙܟܠܝܢ، ܩܒܘܠܚ ܩܬܟܝ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܪܒܐ ܒܫܝܢܐ ܥܙܝܙܬܐ ܙܢܐ، ܐܝܬܠܝ ܐܝܩܪܐ ܒܝܟܝ ܐܢܬ ܩܕܡܝܬܐ ܘܗܘܝܬ ܒܣܝܡܬܐ ܩܐ ܕܐܝܐ ܦܘܪܣܐ ܕܩܡ ܝܗܒܬ ܠܗ ܩܐܠܝ، ܘܚܪܬܐ ܫܠܡܐ ܩܐ ܟܠ ܐܬܘܪ̈ܝܐ ܕܐܢܫ̈ܐ ܕܪܘܣܝܐ، ܐܝܬܠܝ ܐܝܩܪܐ ܒܟܠܘܟܘܢ. ܒܣܝܡܬܐ ܪܒܐ، ܐܘܦ ܐܚܢܢ ܐܝܬܠܢ ܐܝܩܪܐ ܒܟܠ ܒܢܝ̈ ܐܘܡܬܢ ܓܘ ܬܒܝܠ، ܘܡܢܕܪܫ ܒܐܡܪܐ ܝܘܢ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܒܐܡܪܐ ܝܘܢ ܒܫܝܢܐ ܐܬܐ ܠܟܝ. ܒܣܝܡܬܐ ܪܒܐ. ܡܢ ܩܕܡܝܬܐ، ܥܙܝܙܬܐ ܙܟܠܝܢ، ܡܝܩܪܬܐ ܙܟܠܝܢ، ܡܕܥܝ ܠܗ ܓܢܟܝ، ܐܢܬ ܡܢܝ ܝܘܬ، ܩܕ ܟܠ ܐܢܝ ܚܙܝܢ̈ܢ ܘܫܡܥܢ̈ܢ ܝܕܥܝ ܥܡ ܡܢܝ ܐܚܢܢ ܗܡܙܘܡܐ ܝܘܚ. ܫܡܝ ܝܠܗ ܙܟܠܝܢ ܒܝܬܝܘ، ܐܢܐ ܝܘܢ ܐܬܘܪܝܬܐ ܡܢ ܐܬܪܐ ܕܥܝܪܩ، ܡܕܝܢܬܐ ܕܟܪܟܘܟ. ܗܠܒܬ ܐܒܗ̈ܝ ܝܢܐ ܒܪܝܐ ܕܐܢܫ̈ܐ ܕܥܝܪܩ ܝܢܐ. 25 ܫܢ̈ܐ ܦܠܛܬ ܡܢ ܐܬܪܐ، ܫܘܬܐܣܬܢ ܓܘ ܐܬܪܐ ܕܐܘܣܬܪܠܝܐ، ܐܝܬܠܝ ܐܢܐ 23 ܫܢ̈ܐ. ܓܘܝܪܬܢ، ܐܝܬܠܝ ܬܪܝ ܒܢܬ̈ܐ، ܐܫܘܪܝܢܐ ܘܡܝܪܝ، ܘܒܚܕܝܕܐ ܕܝܠܗ ܠܐܟܐ ܒܚܝܐ ܝܘܢ، ܐܚܪܢܐ ܠܐܟܐ ܚܝܢܬܐ ܕܡܕܝܢܬܐ ܕܣܝܕܢܝ ܝܘܢ. ܪܒܐ ܨܦܝܝ. ܚܕܟܡܐ ܕܥܪܚ ܐܬܪܐ ܕܥܝܪܩ، ܡܕܥܝ ܒܘܬ ܐܒܗ̈ܟܝ، ܒܘܬ ܐܨܠܘܟܘܢ، ܐܝܟܐ ܚܝܐ ܝܬܘܢ، ܒܘܬ ܣܘܪܝܬܐ ܚܕܟܡܐ ܗܩܝ. ܐܢܢܩܝܬܐ ܝܠܗ ܝܕܥܚ ܐܨܠܐ ܕܐܢܝ ܦܪ̈ܨܘܦܐ ܥܡ ܡܢܝ ܗܡܙܘܡܐ ܝܘܚ ܡܐܝܟܐ ܝܢܐ. ܡܐܟ ܕܐܡܝܪܝ، ܗܠܒܬ ܒܒܝ ܘܝܡܝ ܝܢܐ، ܗܘܝܐ ܠܢ، ܐܝܬܠܢ ܡܕܝܢܬܐ ܓܘ ܥܝܪܩ ܫܡܗ ܕܗܘܟ ܝܠܗ، ܝܠܗ ܓܘ ܓܪܒܝܐ ܕܐܬܪܐ. ܝܡܝ ܒܒܝ ܡܢ ܬܡܐ ܝܢܐ ܗܘܝܐ، ܒܠܟܐ ܕܫܡܝܥܐ ܝܬܘܢ ܡܕܝܢܬܐ ܕܗܒܢܝܐ، ܒܒܝ ܗܘܝܐ ܝܠܗ ܓܘ ܥܣܟܪ ܕܠܘܝ، ܓܘ ܡܕܝܢܬܐ ܕܗܒܢܝܐ ܡܢ ܩܕܡ ܕܐܬܚ ܗܘܐ ܠܟܪܟܘܟ. ܐܚܢܢ ܟܠܢ، ܐܢܐ، ܐܚܘܢܘ̈ܬܝ، ܚܬܘ̈ܬܝ، ܟܠܢ ܗܘܝܐ ܝܘܚ ܡܕܝܢܬܐ ܕܟܪܟܘܟ، ܝܘܚ ܬܡܐ ܝܘܚ ܒܪܝܐ. ܩܪܝܬܢ ܓܘ ܡܕܪܫܬܐ ܐܬܘܪܝܬܐ، 6 ܫܢ̈ܐ ܬܡܐ ܝܘܢ ܗܘܐ، ܠܫܢܐ ܕܝܡܐ ܬܡܐ ܝܘܢ ܝܠܦܬܐ. ܚܪܬܐ ܗܘܝܬܢ ܓܘ ܕܣܬܐ ܕܙܡܪ̈ܐ، ܐܝܬ ܗܘܐ ܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܟܪܟܘܟ، ܗܘܝܬܢ ܩܐ ܚܕ ܕܪܝܐ ܫܢ̈ܐ ܓܘ ܕܣܬܐ ܕܙܡܪ̈ܐ. ܬܡܐ ܒܘܫ ܡܘܪܘܚܬܐ ܝܘܢ ܠܫܢܐ ܕܝܡܐ، ܣܒܒ ܐܝܬ ܗܘܐ ܠܢ ܡܢܕܪܫ ܩܝܛܐ ܥܕܢܐ ܕschool holiday، ܐܝܬ ܗܘܐ ܠܢ ܡܕܪܫܬܐ، ܐܝܬ ܗܘܐ ܠܢ ܩܫ̈ܐ ܡܠܦܝ ܗܘܘ ܠܢ. So ܗܘܝܬܐ ܝܠܗ ܐܝܐ، ܡܐܟ ܕܐܡܪܬ ܝܥܢܝ، ܠܫܢܐ ܕܝܡܐ ܗܘܝܐ ܝܠܗ ܡܢܗ ܡܢܝ، ܟܡܐ ܕܓܘܪܘܣܬܢ ܓܘܪܘܣܐ ܝܠܗ ܡܢܗ ܡܢܝ. ܘܡܐܟ ܕܝܘܢ ܒܐܡܪܐ ܐܗܘܠܬܐ ܕܐܬܘܪ̈ܝܐ ܕܐܢܝ ܫܢ̈ܐ ܐܚܪ̈ܝܐ ܚܕܟܡܐ ܥܣܩܐ ܗܘܐ ܠܗܘܢ، ܙܒܢܐ ܡܥܒܘܕܐ ܝܠܗ ܩܕ ܒܫܒܩܚ ܐܬܪܐ ܘܡܐܟ ܕܒܚܙܝܐ ܝܘܬ ܗܕܝܐ ܩܕ ܣܗܡܐ ܙܘܕܐ ܡܢܢ ܗܘܝܐ ܝܘܚ ܬܘܬܒ̈ܐ ܓܘ ܕܘܢܝܐ. ܐܝܢܐ ܣܗܡܐ ܙܘܕܐ ܚܝܘܬܢ ܡܘܪܘܚ ܬܡܐ ܓܘ ܥܝܪܩ، ܓܘ ܟܪܟܘܟ. ܪܒܐ ܨܦܝܝ. ܟܡܐ ܝܠ̈ܐ ܘܒܢܬ̈ܐ ܝܬܘܢ ܓܘ ܒܝܬܐ؟ ܟܡܐ ܚܬܘ̈ܬܐ ܐܚܘܢܘ̈ܬܐ ܐܝܬܠܟܝ؟ ܐܝܬܠܝ ܬܠܬ ܚܬܘ̈ܬܐ، ܒܝܟܬܘܪܝܐ، ܡܕܠܝܢ، ܐܝܠܝܢ، ܘܐܝܬܠܝ ܬܪܝ ܐܚܘܢܘ̈ܬܐ، ܗܘܪܡܙ ܘܓܘܪܓ ܝܢܐ. ܐܘܦ ܐܢܝ ܐܕܝܐ ܓܘ ܣܝܕܢܝ ܝܢܐ؟ ܟܠܗ ܫܟܝܪܐ ܫܡܐ ܕܡܪܝܐ، ܟܠܗ ܒܝܬܘܬܢ ܠܐܟܐ، ܠܐ ܝܘܚ ܒܘܪܒܙܐ، ܗܘܐ ܫܟܝܪܐ ܫܡܐ ܕܡܪܝܐ ܩܐ ܕܐܘܐ ܡܢܕܝ. ܪܒܐ ܨܦܝܝ، ܪܒܐ ܨܦܝܝ، ܪܒܐ ܥܣܩܐ ܝܠܗ ܐܢ ܥܕܢܐ ܗܘܝܐ ܝܢܐ ܒܘܪܒܙܐ ܚܙܡܢ̈ܐ ܘܒܫܢ̈ܐ ܠܐ ܚܙܝ ܐܘܝܕܠ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ. ܪܒܐ، ܗܠܒܬ ܐܘܦ ܐܚܢܢ ܠܐ ܝܘܚ ܡܛܝܐ ܟܠܢ ܒܚܕ ܓܗܐ، ܗܘܝܐ ܝܘܚ ܡܐܟ ܩܛܥܐ ܩܛܥܐ. ܝܥܢܝ ܡܛܝܚ ܩܕܡܬܐ ܐܚܢܢ، ܚܪܬܐ ܝܡܝ، ܕܐܢܝ ܐܚܘܢܘ̈ܬܐ، ܐܝܢܐ ܚܘܬܡܐ ܗܘܐ ܫܟܝܪܐ ܫܡܐ ܕܡܪܝܐ ܩܕ ܩܡ ܓܡܥܝ ܠܢ ܟܠܢ ܠܐܟܐ، ܩܕ ܟܠܢ ܓܘ ܣܝܕܢܝ ܝܘܚ. ܪܒܐ ܨܦܝܝ. ܡܝܩܪܬܐ ܙܟܠܝܢ، ܐܢܐ ܓܘ Facebook ܚܕܟܡܐ ܓܗ̈ܐ ܥܕܢܐ ܩܕܡ ܗܕܝ ܚܙܐ ܠܝ ܩܕ ܡܘܨܠܝ ܗܘܐ ܚܕ ܡܢ ܚܒܪ̈ܘܬܟܝ ܡܫܘܚܬܐ ܕܝܟܝ. ܘܗܝ ܥܕܢܐ ܝܕܥ ܠܝ ܩܕ ܕܘܠܗ ܐܝܬ ܚܕ ܦܪܨܘܦܐ ܓܘ ܣܝܕܢܝ ܕܘܠܗ ܒܟܬܒܐ ܡܘܫܚܬܐ. ܡܢ ܩܕܡܝܬܐ ܕܘܙ ܬܢܝܬܐ ܚܠܛ ܠܝ، ܠܐ ܝܕܥ ܠܝ ܐܡܢܝ ܝܠܗ، ܚܫܒ ܠܝ ܒܠܟܐ ܕܡܪܝܢܐ ܝܠܗ ܒܢܓܡܝܢ. ܚܪܬܐ ܚܙܐ ܠܝ ܩܕ ܠܐ، ܫܡܗ ܝܠܗ ܙܟܠܝܢ، ܕܘܠܗ ܓܘ ܣܝܕܢܝ. ܚܕܟܡܐ ܗܡܙܡܚ ܒܘܬ ܡܘܫܚܬܐ ܕܝܟܝ. ܕܐܟܝ ܗܘܐ ܠܗ، ܡܢ ܕܡ ܥܕܢܐ ܒܟܬܒܬ ܡܘܫܚܬܐ؟ ܗܠܒܬ ܐܢܐ ܡܢ ܙܥܘܪܬܐ، ܡܐܟ ܕܐܡܝܪܝ ܩܐܠܟܝ، ܐܢܐ ܩܪܝܬܢ ܓܘ ܡܕܪܫܬܐ ܕܐܬܘܪ̈ܝܐ، so ܐܝܬ ܗܘܐ ܠܢ ܗܘ ܚܘܒܐ ܩܐ ܠܫܢܐ ܕܝܡܐ. ܡܢ ܐܢܐ ܙܥܘܪܬܐ، ܥܘܡܪܝ 19، 10 ܫܢ̈ܐ ܫܘܪܝܬܢ ܒܟܬܒܐ، ܐܚܟܝ ܥܕܢܐ ܡܫܘܚܬܐ ܩܕܡܝܬܐ ܟܬܒܬܐ ܝܘܢ ܒܠܫܢܐ ܕܥܪܒܝ ܩܐ ܡܕܪܣܐ، ܘܐܝܬ ܗܘܐ ܠܢ ܚܕ، ܡܐܟ ܕܐܡܪܬ، ܚܕ test ܝܗܘܐ، ܪܒܝ ܝܗܒܢܐ ܩܐܠܢ، ܟܬܒܬܢ ܚܕ ܡܫܘܚܬܐ ܣܘܪܬ ܝܗܘܐ. ܗܠܒܬ ܪܒܝܬܝ، ܪܒܝ ܪܒܐ ܝܗܘܐ ܥܓܒܐ ܒܝܗ ܣܒܒ ܚܫܝܒܐ ܝܗܘܐ ܩܕ ܠܐ ܝܘܢ ܐܢܐ ܟܬܒܬܗ، ܠܐ ܗܘܡܢ ܗܘܐ ܐܝܓܗ ܕܐܡܝܪܝ ܐܢܐ ܟܬܒܬܗ ܒܓܢܝ. ܚܪܬܐ ܡܢ ܕܗܝ ܥܕܢܐ ܝܕܥ ܠܝ ܩܕ ܐܝܬ ܠܝ ܣܘܕܐ. ܐܢܐ ܕܘܙܘܬܐ ܐܡܪܢ ܠܟܝ، ܝܡܝ ܓܘ ܒܝܬܢ، ܝܡܝ ܡܚܒܐ ܫܥܪ̈ܐ. ܝܡܝ ܐܡܪܐ، ܝܡܝ ܠܐ ܝܕܥ ܩܪܝܐ ܟܬܒܐ ܗܠܒܬ. ܐܚܟܝ ܫܥܪ̈ܐ ܐܡܪܐ ܠܗܘܢ، ܝܥܢܝ ܒܥܕܢܐ ܒܥܕܢܐ ܐܬܝ ܒܬ ܐܡܪܐ ܠܗ ܩܐܠܗ ܚܕ ܒܝܬܐ ܕܫܥܪ̈ܐ ܣܝܪܘܝ. So ܒܠܟܐ ܕܐܝܐ ܚܠܬ ܕܫܩܠܬܘܢ ܡܢ ܝܡܝ ܕܐ، ܘܗܠܒܬ ܠܫܢܐ ܗܘܝܪ ܝܠܗ، ܟܐ ܫܘܪܬܢ ܟܬܒܢ ܐܢܐ ܣܘܪܬܐ. ܟܬܒܢ ܒܠܫܢܐ ܕܥܪܒܝ، ܟܬܒܢ ܒܠܫܢܐ ܕܣܘܪܬ، ܐܝܢܐ ܒܠܫܢܐ ܕܝܡܐ ܐܝܬ ܗܘܐ ܠܝ ܒܘܫ ܚܘܒܐ، ܒܘܫ ܣܗܡܐ ܙܘܕܐ. ܐܝܬ ܗܘܐ ܠܢ ܥܕܢܐ ܗܘܐ ܠܗ ܦܠܫܐ ܕܥܝܪܩ ܘܐܝܪܢ ܝܗܘܐ. ܗܝ ܥܕܢܬܐ ܕܚܙܐ ܠܝ ܩܕ ܐܝܬܠܢ ܐܗܘܠܬ̈ܐ ܪܒܐ ܚܪܒ ܠܗܘܢ. ܐܝܬ ܗܘܐ ܠܢ ܣܗܕ̈ܐ ܪܒܐ ܫܘܪܐ ܠܗܘܢ ܡܝܐ، ܐܚܪܢܐ ܥܓܙܢܬܐ ܝܗܘܐ ܪܒܐ. ܒܕܗܝ ܥܕܢܐ ܫܘܪܐ ܠܝ ܣܗܡܐ ܙܘܕܐ ܕܫܥܪ̈ܐ، ܫܘܪܐ ܠܝ ܟܬܒܐ ܒܘܬ ܐܬܘܪ̈ܝܐ. ܚܙܝܐ ܠܝ ܩܕ ܗܐ ܒܣ ܝܠܗ ܩܡܘ ܐܢܐ ܓܘܢܩ̈ܢ ܐܬܝ ܠܩܛܠܐ، ܘܠܝܬ، ܝܥܢܝ ܠܝܬ ܗܘܐ ܠܢ ܚܕ ܣܒܒ، ܚܕ ܓܢܝܐ. ܗܝܓܗ ܒܘܫ ܩܝܪܐ ܥܒܪܐ، ܝܥܢܝ ܕܐܝ ܕܐܟܝ ܫܘܪܐ ܠܝ ܟܬܒܐ ܒܘܬ ܐܬܘܪ̈ܝܐ، ܒܘܬ ܐܗܘܠܬܢ، ܒܘܬ ܣܗܕ̈ܐ. ܘܐܝܬ ܗܘܐ ܠܝ ܪܒܐ ܡܘܫܚܬ̈ܐ ܬܡܐ، ܐܚܟܝ ܡܦܫܡܢܬܐ ܝܠܗ ܩܕ ܦܠܛ ܠܗܘܢ ܟܠܗ ܫܒܝܩܬܐ ܬܡܐ، ܠܐ ܝܘܢ ܦܘܠܛܬܐ ܡܢܝ. ܒܬܪ ܕܡܛܐ ܠܝ ܠܐܟܐ، ܗܠܒܬ ܗܡ ܠܐܟܐ ܗܡܫܐ ܐܝܬ ܠܝ، ܐܝܓܗ ܕܗܘܝ ܐܝܬܠܢ ܪܒܐ ܡܫܬܘܝܬ̈ܐ ܕܫܥܪ̈ܐ، especially ܩܐ ܝܘܡܐ ܕܣܗܕ̈ܐ، ܗܡܫܐ ܫܘܪܟܬܢ ܩܐ ܦܪܣܩܠܐ، ܝܥܢܝ ܡܚܒܢ، ܠܐܟܐ ܐܝܬ ܠܝ ܥܒܕܘܝܬ̈ܐ ܕܫܥܪ̈ܐ ܗܡܫܐ ܗܘܝܐ ܝܢܐ. ܪܒܐ ܨܦܝܝ. ܠܐܟܐ ܚܕ ܒܘܩܪܐ ܒܬ ܗܘܝܐ ܠܗ، ܗܝܟ ܒܘܨܡܢܬܐ ܕܟܬܒܐ ܫܥܪ̈ܐ ܕܝܟܝ؟ ܟܬܒܐ ܠܐ، ܒܕܘܙܘܬܐ ܠܐ. ܐܚܟܝ ܥܒܕܬܢ CD، ܫܢܬܐ 2010 ܥܒܕ ܠܝ ܚܕ CD. ܐܘܦ ܥܒܕ ܠܝ ܩܡܘ ܩܡ ܥܒܕܢܗ، ܠܐ ܡܛܝܬܝ ܠܗ ܚܕ ܬܚܡܢܬܐ ܠܒܠܝ، ܣܒܒ ܐܢܐ ܗܡܫܐ ܫܥܪ̈ܐ ܟܬܒܢ ܠܗܘܢ. ܚܪܬܐ ܐܡܝܪܝ ܠܐ ܝܕܥܚ ܙܒܢܐ ܡܘ ܒܡܘܬ، ܡܘ ܒܫܚܠܦ. ܐܡܝܪܝ ܐܢ ܡܬܢ ܠܗܘܢ ܡܚܙܘܠܩܠܐ ܥܒܕܢܗ، at least ܫܒܩܢܗ ܚܕ ܕܟܪܐ، ܡܢܕܝ ܩܕܡ ܬܚܡܢܝ ܒܕܘܙܘܬܐ ܐܡܪܢ ܩܐ ܒܢܬܝ. ܐܡܝܪܝ ܫܒܩܢܗ ܥܒܕܢܗ ܚܕ ܡܢܕܝ ܩܕ ܦܐܫ ܕܟܪܐ ܩܐܠܝܗܝ، ܩܕ ܬܟܪܝ ܠܗ. ܣܒܒ ܐܢ ܡܬܢܗ ܐܚܟܝ ܓܘ ܘܪܩܝ ܛܫܝܢ ܠܗܘܢ، ܒܠܟܐ ܠܐ ܗܘܝ ܒܠܐ ܕܩܪܝ ܠܗ. ܫܩܠܝ ܠܗ ܪܦܝ ܠܗ ܝܕܥܝ، ܒܠܟܐ ܕܗܝ ܚܕ ܬܚܪܘܢܝܐ ܡܢ ܝܡܢ ܝܠܗ ܐܚܟܝ ܡܘܕܝ ܕܓܘܗ ܠܐ ܝܕܥܝ. So ܬܚܡܢܝ ܐܬܐ ܠܗ ܬܚܡܢܬܐ ܐܡܝܪܝ ܠܐ ܒܬ ܥܒܕܢܗ ܠܙܘܠܩܠܐ. So ܥܒܕܬܢ ܫܢܬܐ 2010 ܥܒܕ ܠܝ CD ܬܚܘܬ ܫܡܐ ܕܚܙܘܐ، ܘܨܠܝܐ ܝܠܗ ܠYouTube، ܝܠܗ ܓܘ ܩܝܢܬܐ، ܐܢ ܐܙܠܬ ܠwebsite ܩܝܢܬܐ ܕܘܠܗ ܬܡܐ ܡܘܬܒܐ، ܐܚܟܝ ܐܙܠ ܟܬܒܐ ܠܐ ܒܕܘܙܘܬܐ ܠܐ ܝܘܢ ܥܒܕܬܐ ܠܐ. ܐܢ ܝܗܒܬ ܦܣܣܐ ܩܬܢ، ܫܩܠܚ ܠܗܘܢ ܐܢܝ ܫܥܪ̈ܟ ܘܡܨܠܚ ܠܗܘܢ ܓܘ website ܗܓܝܢܐ ܐܬܘܪܝܐ، ܪܒܐ ܒܬ ܚܕܚ. ܟܠ ܚܘܒܐ ܘܐܝܩܪܐ. ܟܠ ܚܘܒܐ ܘܐܝܩܪܐ. ܪܒܐ ܐܢܢܩܝܬܐ ܝܠܗ ܕܐܟܝ ܕܐܡܪܚ ܩܕ ܦܝܫܝ ܠܐ ܐܚܟܝ ܩܐ ܒܢܬܟ، ܠܐ ܐܚܟܝ ܩܐ ܚܙܡܢܟ، ܩܐ ܚܒܪ̈ܘܬܟ، ܠܙܡ ܦܝܫܝ ܓܘ ܬܫܥܝܬܐ ܕܝܢ، ܩܐ ܕܐܢܝ ܩܕ ܒܐܬܝܐ ܝܢܐ ܡܢ ܒܬܪ ܕܝܢ، ܘܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܝܕܥܝ ܩܕ ܐܝܬ ܗܘܐ ܚܕ ܡܝܩܪܬܐ ܓܘ ܣܝܕܢܝ، ܘܟܡܐ ܣܘܕܢ̈ܐ ܫܥܪ̈ܐ ܐܝܬ ܗܘܐ ܠܗ. ܒܬܪ ܚܕ 100 ܫܢ̈ܐ ܩܕ ܒܣܡܬܐ ܪܒܐ. ܡܝܩܪܬܐ ܓܟܠܝܢ، ܐܝܬܠܢ ܗܝܒܝ ܩܕ ܓܘ ܕܥܬܝܕ ܒܠܟܐ ܒܬ ܒܨܡܢܬ ܚܕ ܟܬܒܐ، ܣܒܒ CD ܪܒܐ ܨܦܝܝ ܝܢܐ، ܐܝܢܐ ܥܡܕܢ ܗܘܝܐ ܝܠܗ ܟܬܒܐ ܐܘܦ ܐܘ ܦܝܫܐ ܝܠܗ. ܗܡ ܝܠܗ، ܝܥܢܝ ܒܚܝܠܐ ܕܐܠܗܐ ܐܚܟܝ ܝܠܗ ܚܘܠܡܐ، ܐܝܢܐ ܒܥܝܐ ܠܝ ܓܪܓ ܐܝܬ ܐܢܫ̈ܐ ܓܪܓ ܚܙܝ ܠܗ، ܟܬܒܢ ܘܝܗܒܢ ܩܐ ܐܢܫ̈ܐ ܩܕ ܚܙܝ ܠܗ، ܡܕܪܣܝ ܠܗ، ܐܝܢܐ ܠܐ ܝܠܗ ܚܕ ܫܘܠܐ ܗܣܢܝ. ܐܝܢܐ ܚܘܠܡܐ ܝܠܗ، ܒܚܝܠܐ ܕܐܠܗܐ. ܚܕ ܝܘܡܐ ܚܘܠܡܐ ܦܠܛ ܗܘܐ ܬܪܘܨܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܣܒܒ ܪܒܐ ܐܢܢܩܝܬܐ ܝܠܗ، ܥܡܕܢ ܐܢܫܐ ܒܨܡܘܢܐ ܠܗ ܟܬܒܐ، ܐܢܝ ܦܝܫܐ ܝܢܐ. ܗܐ، ܗܠܒܬ، ܗܠܒܬ. ܘܐܢܝ ܡܘܫܚܬ̈ܐ ܩܕ ܐܡܪܚ ܫܒܝܩܬܐ ܓܘ ܥܝܪܩ، ܐܢܝ ܬܠܝܩ ܠܗܘܢ، ܚܫ ܠܗܘܢ. ܬܠܝܩܐ ܝܢܐ، ܬܠܝܩܐ ܝܢܐ، ܗܡܘܢܐ ܝܘܢ ܬܠܝܩܐ ܝܢܐ. ܣܒܒ ܥܕܢܗ، ܐܝܓܗ ܕܐܚܢܢ ܦܠܛ ܠܢ ܚܕܟܡܐ ܐܗܘܠܬ̈ܐ ܠܐ ܝܗܘܐ ܗܣܢܝ. So، ܐܒܗ̈ܝ ܝܡܝ ܕܐܢܝ ܚܕܟܡܐ ܙܕܥ ܠܗܘܢ، ܐܡܝܪܗܘܢ ܐܢ ܦܠܛܬ ܚܙܝ ܗܕܟܐ ܡܢܕܝܢ̈ܐ، ܐܝܓܗ ܚܕܟܡܐ ܐܝܬ ܗܘܐ problem ܡܢ ܐܬܘܪ̈ܝܐ ܕܒܩܬܐ. ܐܡܝܪܗܘܢ ܐܢ ܦܠܛܬ ܘܚܙܝ ܡܢܕܝܢ̈ܐ ܡܢܟ ܫܥܪ̈ܐ، ܒܬ ܥܒܕܝ ܠܟܝ problem. So ܫܒܘܩ ܠܗܘܢ. ܐܢܐ ܫܒܝܩܐ ܠܝ ܠܗܝܒܝ ܩܕ ܐܢܝ ܗܝ ܥܕܢܐ ܕܦܠܛܝ ܦܠܛܝ ܠܗܘܢ. So ܡܐܟ ܕܐܡܪܝ ܩܐܠܟܝ ܐܗܘܠ ܗܘܐ ܠܗ ܡܢ ܚܪܒܐ ܒܘܫ ܚܪܒܐ ܗܘܝܐ. ܐܝܓܗ ܕܐܢܝ ܦܠܛ ܠܗܘܢ، ܗܘܐ ܠܗ ܪܩܬܐ ܪܩܬܐ ܝܠܗ ܐܚܪܢܐ. ܟܠ ܡܢܕܝ ܫܒܘܩ ܠܗܘܢ ܬܡܐ ܦܠܛ ܠܗܘܢ. So ܗܡܘܢܐ ܝܘܢ ܩܕ ܐܘܦ ܫܥܪ̈ܐ ܚܝܫܐ ܝܢܐ، ܬܠܝܩܐ ܝܢܐ. ܗܝ ܦܐ. ܐܚܪܢܐ ܗܝܦ ܕܐܢܫ̈ܐ، ܐܘܦ ܐܢܫ̈ܐ ܟܡܐ ܚܫ ܠܗܘܢ. ܐܢܫ̈ܐ ܟܡܐ ܚܫ ܠܗܘܢ، ܗܝ ܕܘܙ. ܐܘܦ ܐܕܝ ܟܡܐ ܫܢ̈ܐ ܥܒܪܘܢ، ܐܚܢܘܟܘܢ ܥܪܩ ܠܘܟܘܢ، ܐܕܝ ܡܘܕܝ ܒܪܝܐ ܝܠܗ ܡܢܕܪܫ. ܗܠܐ ܗܕܝܐ ܒܘܫ ܚܪܒܐ ܝܠܗ. ܗܕܝܐ ܒܘܫ ܚܪܒܐ ܝܠܗ ܡܢ ܥܕܢܐ ܕܝܢ. ܒܘܫ ܡܙܕܝܢܬܐ ܝܠܗ. ܕܘܠܗ ܝܪܚܐ ܥܒܪ ܡܢ ܣܘܪܝܐ ܫܡܥ ܠܢ ܚܒܪܐ، ܘܗܠ ܐܕܝ ܐܢ ܡܣܟܢ̈ܐ ܐܢܫ̈ܐ ܦܝܫܐ ܝܢܐ ܝܚܣܝܪ̈ܐ ܬܡܐ، ܚܕ ܐܡܪܐ ܝܠܗ 300 ܦܪ̈ܨܘܦܐ ܝܢܐ، ܚܕ ܐܡܪܐ ܝܠܗ 250 ܝܢܐ، ܦܝܫܐ ܝܢܐ ܘܠܐ ܝܕܥܚ ܡܘܕܝ ܝܠܗ ܐܚܪܬ ܕܐܢܝ، ܐܝܟܐ ܝܢܐ، ܒܫܒܩܝ ܠܗܘܢ. ܥܓܙܢܬܐ ܝܠܗ ܪܒܐ، ܡܡܪܥܢܬܐ ܝܠܗ ܪܒܐ، ܪܒܐ. ܐܠܗܐ ܗܝܪ ܐܘܡܬܢ. ܐܠܗܐ ܩܠܟ ܫܡܥ ܠܗ، ܐܝܬܠܢ ܗܝܒܝ ܩܕ ܫܒܩܝ ܠܗܘܢ ܐܘܦ ܐܢܝ ܦܪ̈ܨܘܦܐ، ܬܡܐ ܝܠ̈ܐ ܙܥܘܪ̈ܐ ܐܝܬ ܘܒܟܬܬ̈ܐ ܐܝܬ ܘܣܒܝܬ̈ܐ ܐܝܬ. ܗܪ ܗܕܟ ܝܠܗ. ܪܒܐ ܡܦܫܡܢܬܐ ܝܠܗ. ܨܦܝܝ. ܐܢ ܠܐ ܗܘܝܐ ܙܚܡܬ، ܐܕܝ ܐܢ ܐܡܨܬ ܩܬܢ ܩܪܝܬ ܚܕ ܡܫܘܚܬܐ ܕܝܟܝ، ܪܒܐ ܒܬ ܚܕܚ. ܩܪܝܢ ܠܟܝ ܚܕ ܟܬܝܒܐ ܠܝ ܗܕܝܐ ܩܡ ܐܝܐ ܐܗܘܠܬ ܕܗܘܐ ܠܗ ܐܢܝ ܕܗܘܝܐ. ܥܒܪܘܢ ܓܘ ܒܝܬ ܥܬܝܩ̈ܐ ܕܢܝܢܘܐ، ܫܡܛ ܠܗܘܢ ܘܬܠܚ ܠܗܘܢ. ܟܬܝܒܐ ܠܝ ܚܕ ܡܢܕܝ ܙܥܘܪܐ، ܒܠܟܐ ܕܡܘܨܠܝ ܗܘܐ ܠܝ ܚܕ ܒܝܬܐ ܓܘ Facebook، ܐܚܟܝ ܚܕܟܡܐ ܡܙܝܕܐ ܗܘܐ ܠܝ. ܩܪܝܢ ܠܟܝ ܐܢ ܐܝ ܐܚܪܝܐ ܕܟܬܝܒܐ ܗܘܐ ܠܝ. ܒܐܡܪܢ، ܟܠܘܟ ܕܘܢܝ، ܗܠܒܬ ܡܕܟܪܢ ܕܘܢܝ ܟܠܗ ܝܕܥܚ ܠܗ، دكتور ܕܘܢܝ، the archaeologist ܝܗܘܐ ܓܘ عراق. So ܒܩܪܝܢ ܗܘ ܪܒܝ ܒܥܝܢ ܡܫܡܥܢ. ܟܠܘܟ ܕܘܢܝ ܕܚܙܬ ܒܝܬܘܟ ܐܕܝܘܡ ܬܠܝܚܐ، ܠܗܝܟܠܐ ܕܐܘܡܬܘܟ ܚܕ ܦܠܝܛܐ ܕܐܟܝ ܟܪܝܚܐ. ܒܥܐ ܥܩܪܢ ܡܢ ܕܗܝ ܐܪܥܐ ܩܕ ܩܛܥ ܠܗ، ܩܕ ܓܘ ܕܘܢܝܐ ܫܡܢ ܗܝܟ ܚܕ ܠܐ ܝܕܥ ܠܗ. ܒܥܝ ܬܘܠܐ ܡܢ ܠܐ ܡܣܘ ܩܕ ܫܩܠܝ ܠܗ، ܬܠܚܐ ܘܫܡܛܐ ܩܕ ܒܪܙܪܥܢ ܡܬܠܩܝ ܠܗ. ܠܐ ܝܢܐ ܝܕܥܝܐ ܩܕ ܠܐ ܡܣܘ ܝܠܗ ܪܘܚܐ، ܦܐܫ ܐܦܢ ܦܓܪܗ ܚܕܪ ܠܚܕ ܦܪܬܘܚܐ. ܒܥܝ ܫܡܢ ܐܬܘܪܝܐ ܩܕ ܫܝܦܝ ܠܗ، ܡܢܝܢܘܐ ܘܚܒܘܪ ܐܘܪܝܕܢ ܡܒܪܙܝ ܠܗ. ܦܪܡܐ ܚܕܬܐ ܨܗܝܐ ܠܕܡܢ ܚܕܐ ܓܗܐ ܐܚܪܬܐ، ܐܗܐ ܓܗܐ ܦܪܡܐ ܕܐܢܫܐ ܐܘܦ ܬܫܥܝܬܐ. ܟܐ ܝܠܗ ܕܘܢܝܐ ܕܐܬܝܐ ܘܚܙܐ ܠܕܐܗܐ ܥܒܕܐ، ܐܬܝܐ ܘܕܝܢܐ ܠܕܐܢܝ ܕܝܢܐ ܠܥܬܩܢ ܓܪܕܐ. ܒܣ ܟܫܚ ܠܢ ܡܩܘܚܝܬ̈ܐ ܘܩܠܐ ܕܪܝܐ، ܐܘܦ ܟܣ ܡܪܝܐ ܦܪܦܠܝܬܢ ܠܐ ܝܢܐ ܡܛܝܐ. ܡܬܘ ܪܫܟ ܢܝܢܘܐ ܘܕܡܘܟ ܠܗ ܫܢܬܐ ܚܠܝܬܐ، ܡܦܫ ܒܫܝܢܐ ܠܚܒܘܪ ܕܝܠܗ ܒܕܡܐ ܨܒܝܬܐ. ܕܡܘܟ ܥܠ ܗܝܒܝ ܕܐܬܐ ܝܘܡܐ ܘܡܢܕܪܫ ܕܪܫܬ، ܡܢ ܒܝܠ ܟܐܦ̈ܐ ܘܥܬܩ̈ܐ ܬܠܝܚ̈ܐ ܠܚܝ̈ܐ ܕܥܪܬ. So ܐܝܐ ܚܕ ܡܢ ܡܘܫܚܬ̈ܐ ܕܟܬܝܒܐ ܠܝ ܗܕܝܐ ܓܘ ܕܗܘ ܟܪܒܐ ܕܗܘܐ ܠܗ ܕܝܘܚ ܒܚܙܝܐ ܩܕ ܒܫܡܛܐ ܠܐ ܡܣܘ ܒܬܠܚܐ ܠܥܬܩ̈ܐ، so ܚܒܪ̈ܢܐ ܡܢ ܟܪܒܐ ܝܢܐ ܦܠܝܛܐ. ܡܢ ܥܘܡܩܐ ܕܠܒܟܝ ܦܠܝܛܐ ܝܢܐ ܐܢܝ ܚܒܪ̈ܢܐ. ܒܣܡܬܐ ܪܒܐ ܥܙܝܙܬܐ، ܒܣܡܬܐ. ܒܣܡܐ ܓܢܟܝ ܡܓܕ. ܘܚܕܐ ܓܗܐ ܕܐܡܪܐ ܝܘܢ، ܒܪܒܐ ܓܘܪܬܐ ܚܕܘܬܐ، ܡܘܫܚܬ̈ܐ ܕܝܟܝ ܐܚܢܢ ܡܬܚ ܠܗܘܢ ܘܡܫܡܥܚ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ. ܐܝܬܠܝ ܐܝܩܪܐ، ܐܝܬܠܝ ܐܝܩܪܐ ܒܕܗܘ، ܒܣܡܬܐ ܪܒܐ ܪܒܐ. ܡܝܩܪܬܐ ܓܟܠܝܢ، ܚܕܟܐ ܗܩܝ ܐܕܝ ܒܘܬ ܚܝܘܬܘܟܘܢ ܓܘ ܐܬܪܐ ܕܐܘܣܬܪܠܝܐ. ܕܐܟܝ ܝܠܗ ܐܕܝ ܚܝܘܬܘܟܘܢ ܬܡܐ، ܚܘܡܝܬܘܢ ܪܙܐ ܘܪܝܙܐ، ܫܪ̈ܘܬܐ ܥܒܕܬܘܢ، ܡܘ ܥܒܕܬܘܢ؟ ܗܠܒܬ ܠܐ ܩܕ ܝܘܢ ܒܚܝܐ ܓܘ ܣܝܕܢܝ، ܐܚܟܝ ܚܫܒܢ ܐܘܣܬܪܠܝܐ، ܦܪܝܫܐܝܬ ܡܕܝܢܬܐ ܕܣܝܕܢܝ، ܝܘܚ ܐܢ ܒܘܫ ܡܪܐ ܕإقبال، ܗܠ ܗܕܝܐ ܐܢ ܒܘܫ ܐܢܫ̈ܐ ܕܝܢܐ ܩܕ ܐܬܘܪ̈ܝܐ، ܩܕ ܐܝܬܠܢ ܥܘܡܪ̈ܢܐ ܪܒܐ، ܒܝܬ ܣܡܟ̈ܐ ܪܒܐ، ܡܕܪܫܝܬ̈ܐ ܐܬܘܪ̈ܝܐ ܝܘܚ ܓܘ ܣܝܕܢܝ. ܗܡܘܢܐ ܝܘܢ ܩܕ ܣܝܕܢܝ ܝܠܗ ܐܝ ܡܕܝܢܬܐ ܒܢܘܫܗ، ܩܕ ܐܝܬܢ ܚܫܒܢ ܓܘ ܐܡܪܝܟܐ ܐܝܬܢ، ܐܝܢܐ ܠܐ ܒܡܢܝܢܐ ܕܐܝܬܠܢ ܠܐܟܐ. ܐܝܬܠܢ ܡܕܪܫܬܐ ܗܕܝܐ ܒܢܬܝ، ܓܘ ܡܕܪܫܬܐ ܕܪܒܢ ܗܘܪܡܙܕ ܝܢܐ، ܡܕܪܫܬܐ ܐܬܘܪܝܬܐ ܝܠܗ، ܗܠܒܬ ܠܫܢܐ ܐܬܘܪܝܐ ܝܠܗ، ܡܕܪܫܬܐ ܕܚܘܟܡܐ ܝܠܗ، ܗܠܒܬ، ܝܥܢܝ ܐܣܝܪܬܐ ܝܠܗ ܒܚܘܟܡܐ. ܐܝܢܐ ܠܫܢܐ ܡܩܪܝ، ܛܟܣܐ ܕܥܕܬܐ، ܥܕܬܐ ܕܝܢ ܐܝܟ ܐܬܘܪ̈ܝܐ. ܗܕܝܐ ܒܢܬܝ ܝܕܥܝܐ ܝܢܐ ܡܘܕܝ ܝܢܐ ܫܗܪ̈ܐ ܕܪܒܢ ܗܘܪܡܙܕ، ܡܘܕܝ ܝܠܗ ܪܫܝ ܕܐܬܘܪ̈ܝܐ، ܡܘܕܝ ܝܠܗ ܐܘܫܥܢܐ، ܡܘܕܝ ܝܠܗ، ܥܒܕܝ ܠܗܘܢ ܓܘ ܡܕܪܣܐ ܝܘܡܐ ܒܝܘܡܐ. ܐܘܐ ܡܢܕܝ ܐܝܓܗ ܕܚܙܬ ܠܗܘܢ ܐܢܐ ܝܠ̈ܐ ܙܥܘܪ̈ܐ ܒܩܝܡܐ ܠܕܗܝ ܐܘܪܚܐ ܕܐܒܗ̈ܢ ܡܘܩܡܐ، ܒܪܫܐ ܕܐܡܪܬ ܗܠܐ ܐܝܬܠܢ ܗܝܒܝ. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܝܬܠܢ ܗܝܒܝ. ܡܐܟ ܕܝܘܢ ܒܐܡܪܐ، ܫܒܘܩ ܡܢ ܡܕܪ̈ܫܝܬܐ، ܒܝܬ ܨܡܚܐ ܐܝܬܠܢ، ܥܕܬܬܐ، ܐܠܗܐ ܡܙܝܕ ܠܗܘܢ، ܐܠܗܐ ܢܛܪܐ ܡܪܥܝܬܐ، ܡܪܥܝܬܐ ܓܘܪܬܐ ܝܠܗ ܚܪܒܐ، ܫܗܪ̈ܘܬܐ، ܒܪܝܙܐ ܕܐܢܫ̈ܐ ܕܩܕܡܬܐ، ܫܗܪ̈ܘܬܐ ܒܝܘܡܐ ܒܝܘܡܐ ܝܢܐ. ܐܝܬܠܢ ܫܒܘܩ ܡܢ ܕܐܗܐ ܐܝܬܠܢ ܟܡܐ ܡܕܪ̈ܫܝܬܐ، ܥܕܢܐ ܕܗܘܝܐ school holiday ܝܠܗ، ܝܘܡܢ̈ܐ ܕܫܒܬܐ، ܝܘܡܢ̈ܐ ܕܫܒܬܐ، ܐܝܬܠܢ ܬܪܝ ܬܠܬܐ ܡܕܪ̈ܫܝܬܐ ܩܐ ܝܠ̈ܐ ܙܥܘܪ̈ܐ، ܩܐ ܐܢܫ̈ܐ ܓܘܪ̈ܐ، ܩܕ ܡܠܦܝ ܠܫܢܐ. ܗܕܝܐ ܐܝܬ ܗܘܐ ܠܢ ܪܫܝ ܕܐܬܘܪ̈ܝܐ، ܐܦܢ ܐܝ ܫܢܬܐ ܒܠܟܐ ܠܐ ܝܗܘܐ ܚܕܟܡܐ ܒܘܬ ܐܗܘܠܬܐ، ܪܫܝ ܕܐܬܘܪ̈ܝܐ ܚܙܬ ܠܗܘܢ ܩܘܪܒܐ ܕ10,000 ܐܢܫ̈ܐ ܙܘܕܐ ܗܘܝ ܓܡܝܥܐ ܒܙܘܝܚܐ ܕܐܘܪܚܐ ܕܝܠܗ ܚܫܚܬܐ ܩܐ ܕܐܘܐ ܝܘܡܐ. ܝܥܢܝ ܡܐܟ ܕܝܘܢ ܒܐܡܪܐ ܒܠܟܐ ܕܐܚܢܢ ܐܬܘܪ̈ܝܐ ܕܣܝܕܢܝ ܝܘܚ ܒܘܫ ܡܪܐ ܕܐܩܒܠ ܡܢ ܐܬܪ̈ܘܬܐ ܐܚܪ̈ܢܐ، ܩܕ ܐܘܐ ܡܢܕܝ ܐܠܗܐ ܗܘܝܪܢ ܝܠܗ ܩܕ ܐܙܠ ܠܩܕܡܐ. ܘܐܝܬܠܢ ܐܢܫ̈ܐ ܡܨܝܢ̈ܐ ܐܢ ܗܘܝ ܡܢ ܓܒ̈ܐ، ܡܢ ܫܘܬܦܘܝܬ̈ܐ، ܡܢ ܐܢܫ̈ܐ ܕܥܕܬܐ ܩܕ ܫܩܝܠܐ ܝܢܐ ܐܝܐ ܘܠܝܬܐ ܠܩܕܠܗ، ܡܘܪܚܛ ܠܗܘܢ ܐܢܐ ܫܘܠܢ̈ܐ ܗܠ ܐܕܝܘܡ ܝܘܡܐ، ܘܗܘܝ ܒܣܝܡ̈ܐ ܗܠܒܬ ܟܠܗ. ܒܚܝܠܐ ܕܐܠܗܐ ܗܡܫܐ ܗܕܟܐ ܗܘܝܬܘܢ ܡܘܝܕܠ، ܗܘܝ ܠܘܟܘܢ ܐܢܝ ܡܕܪ̈ܫܝܬܐ ܘܪܒܐ ܐܢܢܩܝܬܐ ܝܠܗ ܩܕ ܐܝܬ ܐܢܝ ܡܕܪ̈ܫܝܬܐ ܩܕ ܝܠ̈ܐ ܕܝܢ ܐܢܝ ܓܝܠܐ ܩܕ ܒܐܬܝܐ ܝܢܐ ܓܪܘܘܣܐ ܝܢܐ ܝܠܦܝ ܠܫܢܐ. ܠܫܢܐ ܒܬܠܩܐ ܝܠܗ ܘproblem ܝܠܗ. ܓܘ ܟܠܗ ܕܘܢܝܐ، ܓܘ ܟܠܗ ܐܬܪ̈ܘܬܐ problem ܝܠܗ. ܣܒܒ ܐܢ ܠܫܢܐ ܒܬܠܩܐ ܝܠܗ، ܡܦܫܡܢܬܐ ܐܡܪܢ ܐܘܡܬܐ ܒܬܠܩܐ ܝܠܗ. ܐܘܡܬܐ ܝܠܗ ܒܠܫܢܗ. ܐܢ ܠܫܢܐ ܒܬܠܩܐ ܝܠܗ، ܠܝܬ ܦܝܫܐ ܐܘܡܬܐ. ܠܐܟܐ ܟܣܠܢ ܓܘ ܪܘܣܝܐ ܣܗܡܐ ܙܘܕܐ ܠܐ ܝܕܥܝ ܠܫܢܐ. ܐܘܦ ܗܡܙܡܬܐ ܝܢ ܩܪܝܬܐ ܟܬܒܬܐ؟ ܩܪܝܬܐ ܟܬܒܬܐ ܠܐ ܝܕܥܝ، ܩܪܝܬܐ ܟܬܒܬܐ ܐܚܢܢ ܠܐ ܝܠܗ ܗܘܝܢ ܡܕܪ̈ܫܝܬܐ، ܠܐ ܝܠܗ ܗܘܝܢ ܠܐܟܐ ܗܕܟܐ ܩܫ̈ܐ ܥܘܡܪ̈ܢܐ ܐܝܫܬ ܡܘܠܦܢܐ ܠܫܢܐ ܕܐܟܝ ܕܝܘܟܘܢ ܓܘ ܐܬܪܐ ܡܘܠܦܢܐ. ܠܐ ܝܠܗ ܗܘܝܢ، ܐܚܢܢ ܦܝܫܐ ܝܘܚ ܗܕܟܐ ܕܒܝܪܐ ܟܡܐ ܫܢ̈ܐ ܓܘ ܕܐܗܐ ܐܬܪܐ. ܐܝܢܐ ܓܢܐ ܥܙܝܙܬܐ ܒܟܬܝܢ ܫܡܝܥܬܐ ܗܠ ܗܕܝܐ، ܩܕ ܗܠܐ ܗܕܝܐ ܛܘܦܣܐ ܚܕ ܡܢܗ ܐܬܝ، ܡܝܩܪܘܬܟ ܐܬܝ، ܒܚܙܝܐ ܝܘܢ ܠܫܢܘܟܘܢ ܟܡܐ ܝܠܗ ܨܦܝܐ. ܝܥܢܝ ܩܕ ܠܝܬ ܗܘܐ ܠܘܟܘܢ ܝܣܘܪܐ ܒܕܘܢܝܐ ܩܐ ܡܬܚܐ ܕܟܡܐ ܫܢ̈ܐ، ܐܝܢܐ ܒܚܙܝܐ ܝܘܢ ܚܘܒܘܟܘܢ ܩܐ ܐܘܡܬܐ، ܠܫܢܘܟܘܢ ܗܠܐ ܚܕ ܗܕܟ ܨܦܝܐ ܝܠܗ. ܡܢ ܗܕܟ ܗܡܫܐ ܗܡ ܠܝ ܐܡܪܢܐ، ܝܐܡܪܢܐ ܪܒܐ ܡܚܒܢ ܐܬܘܪ̈ܝܐ ܕܪܘܣܝܐ، ܣܒܒ ܪܒܐ ܝܢܐ ܚܘܡܝܐ ܠܬܫܥܝܬܐ، ܚܘܡܝܐ ܠܫܢܐ، ܐܦܢ ܗܘܝܐ ܝܢܐ ܪܚܩܐ ܡܢ ܟܠܗ ܕܘܢܝܐ، ܐܝܢܐ ܓܢܗ ܩܐ ܓܢܗ ܝܕܥܝܢܐ ܕܐܟܝ ܚܡܝ ܠܗ ܓܢܗ ܡܢ ܬܠܩܬܐ. ܒܣܡܐ ܓܢܗ. ܒܣܡܬܐ ܪܒܐ، ܒܣܡܬܐ ܪܒܐ. ܠܐ ܝܘܢ ܒܝܕܥܝܐ ܕܐܟܝ ܗܕܟܐ ܗܘܐ ܠܗ، ܐܝܢܐ ܚܕܟܡܐ ܝܘܚ ܠܐܟܐ ܘܐܚܪܢܐ ܚܘܡܝܐ ܝܘܚ ܠܫܢܐ. ܣܗܡܐ ܙܘܕܐ ܠܫܢܐ ܚܘܡܝܐ ܝܢܐ ܓܘ ܐܬܪܐ ܕܐܪܡܢܝܐ. ܡܨܝܢ ܬܢܝܢ 100% ܐܪܡܢܝܐ ܗܡܙܘܡܐ ܝܢܐ، ܐܬܘܪ̈ܝܐ ܕܐܪܡܢܝܐ ܠܫܢܐ ܚܘܡܝܐ ܝܢܐ. ܚܕܟܡܐ ܓܘ ܓܘܪܓܝܐ ܘܚܕܟܡܐ ܓܘ ܐܬܪ̈ܘܬܐ ܕܪܘܣܝܐ ܘܐܘܟܪܝܢܐ. ܐܢܝ ܐܚܪ̈ܢܐ ܕܘܢܐ ܐܕܝ ܩܕ ܓܘܪܘܣܐ ܝܢܐ، ܐܢܝ ܓܝܠܐ ܠܐ ܝܕܥܝ ܠܫܢܐ. ܣܒܐ ܝܕܥܝ، ܓܝܠܐ ܠܐ ܝܕܥܝ. ܐܝܐ ܝܠܗ problem. ܘܠܝܬ ܗܕܟܐ ܡܕܪ̈ܫܝܬܐ ܘܩܐ ܕܝܢ ܠܐ ܝܢܐ ܝܗܒܐ ܗܕܟܐ ܓܘ ܚܘܟܡܐ ܡܕܪ̈ܫܝܬܐ ܩܕ ܐܚܢܢ ܡܠܦܚ، ܩܕ ܝܠܦܚ. ܪܒܐ ܡܦܫܡܢܬܐ ܝܠܗ ܕܐܟܝ ܓܘ ܕܐܢܝ ܐܬܪ̈ܘܬܐ ܕܝܘܟܘܢ. ܐܚܢܝ ܗܕܝܐ ܠܐܟܐ ܐܝܬܢ ܡܕܪܣܐ، ܐܘܦ ܓܘ high school، ܡܕܪܣܐ ܕܚܘܟܡܐ ܝܢܐ. ܐܝܢܐ ܐܝܬܢ ܕܘܟܢ̈ܐ ܕܐܝܬ ܐܬܘܪ̈ܝܐ ܪܒܐ، so ܐܕܝ ܠܫܢܐ ܕܝܡܐ ܥܒܪܬܐ ܝܠܗ ܡܐܟ ܚܕ subject. ܡܨܝ ܐܣܟܘܠܝܐ ܓܒܝ ܠܗ ܩܕ ܥܒܕܝ test ܒܝܗ. ܚܘܟܡܐ ܝܗܒܠ ܙܘܙ̈ܐ، ܝܐܡܪ ܩܕ ܠܫܢܘܟܘܢ ܚܡܝܬܘܢ. ܩܡܘܕܝ ܡܪܐ ܐܚܢܝ ܗܘܝܚ ܪܒܐ ܡܪܐ ܕܐܩܒܠ ܩܕ ܚܘܟܡܐ ܠܐܟܐ ܝܗܝܪ. ܝܐܡܪ ܠܫܢܐ ܝܠܗ ܗܘ ܡܢܕܝ ܩܕܡܝܐ، ܠܫܢܐ ܕܝܡܐ، ܝܠܘܦܘܢ English، ܐܝܢܐ ܠܫܢܐ ܕܝܘܟܘܢ ܠܐ ܬܠܩܝܬܘܢ ܠܗ. ܗܘܐ ܫܟܝܪܐ ܫܡܐ ܕܡܪܝܐ ܩܐ ܟܠ ܡܢܕܝ. ܐܝܐ ܪܒܐ ܨܦܝܝ ܝܠܗ، ܟܣܠܢ ܠܐ ܗܝܪ ܚܘܟܡܐ ܘܠܐ ܝܗܒܝ ܐܝܙܢ ܘܠܐ ܝܗܒܝ ܫܘܦܐ ܝܐ ܚܕ class ܝܗܒܝ ܓܘ ܚܕ ܡܕܪܫܬܐ. ܐܢܐ ܩܐ ܛܘܦܣܐ ܐܢܐ ܬܠܬ ܫܢ̈ܐ ܩܡ ܗܕܝ ܓܢܝ ܝܠܝܦܐ ܠܝ ܐܬܦܬܐ. ܐܡܪܝ ܝܠܦܢ ܩܪܝܬܐ ܘܟܬܒܬܐ، ܪܒܐ ܙܚܡܬ ܝܠܗ. ܘܠܝܬ ܟܬܒܐ ܣܢܝܩܚ، ܡܐܟܐ ܡܢ ܬܡܐ، ܐܚܢܢ ܗܝ ܓܘ ܒܝܬܐ ܐܝܬܠܢ ܚܕܟܡܐ ܟܬܒ̈ܐ. ܝܠܦ ܠܝ، ܐܕܝܐ ܪܒܐ ܐܝܬ ܩܕ ܒܥܝܐ ܝܢܐ ܝܠܦܝ. ܐܢܝ ܟܬܒ̈ܢ ܥܒܕܚ copy، ܦܠܘܝܐ ܝܘܚ ܩܕ ܗܝ ܝܠܦܘܢ، ܐܚܬܘܢ ܕܐ ܝܠܦܘܢ. ܐܝܬ ܗܕܟܐ، ܐܝܬ ܠܗܘܢ ܓܢܐ ܒܫܕܪܢܟܝ ܟܬܒܐ ܒܚܝܠܐ ܕܐܠܗܐ، ܒܫܕܪܢܟܝ. ܒܣܡܬܐ. ܫܕܪܢܟܝ ܟܬܒܐ ܩܐ ܕܐܢܝ ܫܪܝܢ̈ܐ ܚܕܬ̈ܐ، at least ܡܢ ܩܐ ܟܠ ܣܕܪܐ ܚܕ ܬܪܝ ܟܬܒ̈ܐ ܩܕ ܐܚܪܢܐ ܐܚܬܘܢ ܒܠܟܐ ܬܡܐ ܡܨܝܬܘܢ ܥܒܪܝܬܘܢ copy ܡܪܝܚܝܬܘܢ ܒܘܫ ܙܘܕܐ. ܩܒܘܠ ܒܫܕܪܢܟܝ. ܡܝܩܪܬܐ ܓܟܠܝܢ، ܐܕܝܐ ܩܬܢ ܩܪܐ ܠܟܝ ܚܕܐ ܡܫܘܚܬܐ ܩܕ ܝܗܘܐ ܡܢ ܥܘܡܩܐ ܕܠܒܟܝ، ܝܗܘܐ ܡܢ ܟܪܒܟܝ ܕܐܟܝ ܕܐܡܪܚ، ܩܐ ܕܐܢܝ ܐܗܘܠܬ̈ܐ ܩܕ ܝܗܘܐ ܓܘ ܐܬܪܐ. ܡܘܕܝ ܡܘܫܚܬܐ ܐܝܬܠܟܝ، ܩܐ ܚܘܒܐ ܒܟܬܒܐ ܝܘܬ، ܒܠܟܐ ܩܐ ܝܠ̈ܐ ܙܥܘܪ̈ܐ، ܐܘܡܬܢܝ̈ܐ، ܐܚܪܢܐ ܡܘܕܝ ܡܘܫܚܬܐ ܐܝܬܠܟܝ، ܘܡܘܕܝ ܡܨܬ ܩܪܝܬ ܡܢܕܪܫ ܡܫܡܥܚ ܩܐ ܟܠ ܚܙܝܢ̈ܢ ܘܫܡܥܢ̈ܢ. ܗܠܒܬ، ܟܠ ܥܕܢܐ ܐܝܬܠܗ ܐܗܘܠܬܐ ܕܓܢܗ. ܩܐ ܐܘܡܬܐ ܟܬܒܬܢ، ܩܐ ܚܘܒܐ ܟܬܒܢ، ܗܠܒܬ ܗܘ ܡܢܕܝ ܐܢܐ ܚܘܒܐ ܝܠܗ ܡܢܕܝ ܐܢܢܩܝܐ ܓܘ ܚܝ̈ܐ ܕܒܪܢܫܐ. ܩܐ ܚܘܒܐ ܟܬܒܢ، ܐܝܬܠܝ ܟܬܒܢ ܐܘܢܝܬ̈ܐ ܕܥܕܬܐ. ܐܘܢܝܬ̈ܐ ܥܕܬܢܝ̈ܐ. ܐܝܬܠܝ ܪܒܐ ܡܢ ܐܘܢܝܬ̈ܐ ܙܡܪܐ ܠܗܘܢ ܓܘ ܥܕܬܐ، ܦܝܫܐ ܝܢܐ ܡܘܬܒܐ ܗܘܙܐ، ܝܥܢܝ ܩܐ ܚܕܒܫܒܢ̈ܐ ܩܪܝ ܠܗܘܢ ܕܣ ܙܡܪ̈ܐ. ܡܐܟ ܕܝܢ ܒܐܡܪܐ ܟܠ ܐܗܘܠ ܗܘܝܬܐ ܝܠܗ، ܟܬܝܒܬܐ ܝܘܢ ܒܥܕܢܐ ܒܕܗܘ ܡܢܕܝ. So ܩܐ ܒܘܬ ܗܕܐ ܒܠܟܐ ܕܩܪܝܢ ܚܕܐ ܡܫܘܚܬܐ ܕܚܘܒܐ، ܘܚܪܬܐ ܒܩܪܝܢ ܩܕ ܥܐܕܐ ܩܪܒܘܢܐ ܝܠܗ، ܚܕ ܡܢܕܝ ܙܥܘܪܐ ܟܬܝܒܬܐ ܝܘܢ ܩܐ ܥܐܕܐ ܕܩܝܡܬܐ ܕܡܪܢ. So ܗܕܝܐ ܒܩܪܝܢ ܚܕ ܕܚܘܒܐ، ܐܝܓܗ ܒܥܝܬ ܠܗ ܚܘܒܐ ܕܦܪܫܬܐ ܝܢ ܚܘܒܐ ܕܚܘܒܐ. Okay. ܒܩܪܝܢ ܚܕ ܚܘܒܐ ܚܕܟܐ ܚܫܢܐ ܗܘܐ. ܝܠܗ ܫܡܗ ܓܘܕܐ ܕܫܬܩܐ. ܫܒܘܩ ܠܝ ܕܒܢܝܢ ܚܕܪ̈ܘܢܝ ܓܘܕܐ ܕܫܬܩܐ، ܡܐܟ ܕܗܝ ܢܘܢܬܐ ܡܨܚܘܐ ܟܠܝܐ ܡܢ ܩܕܡ ܕܓܪܩܐ. ܫܒܘܩ ܛܠܢܝܬܝ ܡܚܕܪ̈ܘܢܘܟ ܐܙܠܐ ܘܪܚܩܐ، ܩܘܡܐ ܒܫܡܝܘܟ ܫܡܫܐ ܚܕܬܐ ܥܠܘܟ ܙܪܩܐ. ܫܒܘܩ ܠܝ ܬܠܚܢ ܩܨܪܐ ܒܢܝܐ ܡܢ ܬܘܚܪ̈ܘܢܝܐ، ܡܐܟ ܕܗܘ ܩܨܪܐ ܠܡܪܙܐ ܕܝܡܐ ܡܚܝܙܐ ܒܢܝܐ. ܫܒܘܩ ܫܡܛܢܘܢ ܠܝܢܐ ܕܛܝܢܐ ܡܚܡܪܐ ܡܠܝܐ، ܒܣ ܫܬܝ ܠܢ ܡܚܡܪܐ ܕܙܒܢܐ ܘܪܘܝ ܠܢ ܡܢܗ. ܫܒܘܩ ܠܝ ܕܐܙܠܢ ܒܫܠܝܘܬܐ ܢܝܚܐ ܒܢܝܚܐ، ܡܐܟ ܕܗܘ ܥܛܪܐ ܕܟܐ ܫܩܠܬ ܠܗ ܡܘܪܕܐ ܦܟܝܚܐ. ܦܬܘܚ ܠܗ ܐܝܕܘܟ ܛܝܪܐ ܚܒܝܫܐ ܕܦܐܫ ܦܪܝܚܐ. ܫܒܘܩ ܠܗ ܕܪܒܝ ܩܠܐ ܟܘܦܐ ܒܨܕܪܝ ܕܡܝܟܐ. ܪܒܐ ܨܦܝܝ. ܐܝܐ ܝܗܘܐ ܚܕ ܡܢܕܝ ܕܚܘܒܐ، ܚܕ ܡܢܕܝ ܙܥܘܪܐ. ܒܩܪܝܢ ܚܕ ܡܢܕܝ ܡܐܟ ܕܐܡܪܝ ܚܕܐ ܐܘܢܝܬܐ ܙܥܘܪܬܐ ܩܐ ܥܐܕܐ ܕܩܝܡܬܐ ܕܡܪܢ، ܕܝܘܚ ܐܢܐ ܝܘܡܢ̈ܐ ܙܒܘܚܐ ܒܥܐܕܐ ܕܩܝܡܬܐ. ܗܠܒܬ ܫܡܐ ܕܡܫܘܚܬܐ ܝܠܗ ܩܝܡܬܐ ܕܡܪܢ. ܐܝ ܐܘܦ ܐܘܢܝܬܐ ܝܠܗ، ܟܐ ܙܡܪܝ ܠܗ ܓܘ ܥܕܬܐ ܩܐ ܗܝܠܠܐ ܕܩܝܡܬܐ. ܠܐ ܒܟܐ ܝܐ ܡܪܝܡ ܡܫܝܠܗܘܢ ܕܡܥܬܟܝ، ܠܐ ܝܗܘܐ ܓܢܢܐ ܗܘ ܕܚܙܐ ܠܗ ܦܬܟܝ، ܝܠܗ ܡܠܐܟܐ ܡܫܚܘܕܐ ܩܬܟܝ، ܒܐܡܪܐ ܩܡ ܠܗ ܡܒܠܡܝܬܐ ܡܪܟܝ. ܣܗܕ ܠܗܘܢ ܬܠܡܝ̈ܕܐ ܒܐܝ ܥܓܝܒܘܬܐ، ܟܐܦܐ ܕܥܠ ܩܒܪܐ ܚܕܝܪܐ ܠܚܕ ܦܬܐ. ܚܫܐ ܕܓܘ ܠܒܗ ܚܕܪܗ ܠܚܕܘܬܐ، ܗܘܠܠܐ ܙܡܝܪܗܘܢ ܒܚܩܪܐ ܘܬܫܒܘܚܬܐ. ܐܕܝܘܡ ܒܩܝܡܬܗ ܠܥܠܡܐ ܦܘܪܩ ܠܗ، ܒܚܝܠܐ ܕܙܩܝܦܐ ܩܐ ܚܛܝܬܐ ܫܡܛ ܠܗ. ܡܐܟ ܪܥܝܐ ܠܥܪ̈ܒܐ ܬܠܝܩܐ ܟܘ ܦܝܫ ܠܗ، ܡܢ ܓܒܐ ܕܟܠܢ ܗܘ ܕܒܚܐ ܦܝܫ ܠܗ. ܒܣܡܐ ܓܢܟܝ. ܒܣܡܬܐ ܪܒܐ. ܟܡܐ ܡܘܫܚܬ̈ܐ ܐܝܬܠܟܝ؟ ܪܒܐ. ܐܚܪܢܐ ܟܬܒ̈ܐ ܝܢܐ ܡܐܟ ܕܐܡܪܝ ܐܝܬܠܝ ܦܝܫܐ، ܐܢ ܕܝܢܐ ܦܝܫܐ ܓܘ ܐܬܪܐ ܐܢܝ ܬܠܝܩܐ ܝܢܐ، ܥܠܡܐ ܢܚ ܠܗܘܢ. ܠܐܟܐ ܗܡܫܐ ܟܬܒܢ. ܐܝܬܠܝ ܟܬܒ̈ܐ ܬܗܪ̈ܐ ܬܗܪ̈ܐ، ܘܐܝܬ ܗܘܢ ܩܛܥ̈ܐ ܐܝܬܠܝ ܡܐܟ ܕܐܡܪܝ ܕܐܘܡܬܐ ܝܢܐ، ܕܚܘܒܐ ܝܢܐ، ܠܐ ܝܕܥܢ ܗܡܢ ܐܝܢܐ ܒܚܘܫܒܢܝܐ، ܠܐ ܝܕܥܢ ܟܡܐ ܝܢܐ، ܠܐ ܝܕܥܢ. ܚܕ ܟܡܐ ܓܗ̈ܐ ܐܬܝ ܩܐܠܝ ܬܚܡܢܬܐ، ܗܘܝܢ ܗܝܟ ܡܢܕܝ ܚܬܘܬܐ، ܐܬܝܐ ܠܝ ܚܕ ܬܚܡܢܬܐ، ܟܬܒܢ ܠܗ. ܝܥܢܝ ܐܬܝܐ ܠܐ ܝܕܥܢ ܡܐܝܟܐ ܐܬܝܐ ܬܚܡܢܬܐ، ܟܬܒܢ ܠܗ، ܒܣ ܟܬܒܢ ܚܕ ܡܢܕܝ ܙܥܘܪܐ ܩܕ ܠܐ ܡܢܫܝܢ. ܐܢ ܠܐ ܟܬܝܒܐ ܠܝ، ܟܐ ܬܠܩܐ. ܟܬܒܢ ܚܪܬܐ ܢܝܚܐ ܢܝܚܐ ܫܩܠܐ ܥܕܢܐ. ܐܝܓܗ ܟܡܐ ܕܐܬܝܐ ܠܝ ܬܚܡܢܬܐ ܐܝܬ ܠܝ ܗܕܝܐ ܓܘ ܟܬܒܝ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܕܝܢ ܕܟܝܪܬܐ ܩܕ ܟܬܒܢ ܘܦܝܫܐ ܝܢܐ، ܠܐ ܝܢ ܡܘܙܝܕܬܐ. ܘܐܝܬ ܠܐ، ܐܝܬ ܡܙܝܕܢ ܥܒܕܢ، ܝܥܢܝ ܦܪܩܢ ܟܠܗ ܡܬܢ ܓܘ ܟܬܒܝ ܡܐܟ ܐܙܠ ܡܫܘܚܬܐ. ܐܝܢܐ ܡܐܟ ܕܐܡܪܬ ܠܝ ܩܛܥ̈ܐ ܩܛܥ̈ܐ، ܐܝܢܐ ܐܘܦ ܐܢܝ ܚܫܒܢ ܘܠܐ ܝܕܥܢ ܟܡܐ ܦܠܛܝ. ܒܚܝܠܐ ܕܐܠܗܐ ܐܢ ܩܛܥ̈ܐ ܟܠ ܥܒܕܬܘܢ ܡܢܕܝ ܒܣܡܬܐ ܪܒܐ. ܒܚܝܠܐ ܕܐܠܗܐ ܗܘܝ ܠܟܝ ܟܬܒܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܗܡܢ ܝܠܗ ܚܘܠܡܐ ܡܐܟ ܕܐܡܪܝ ܩܕ ܦܝܫܝ ܠܐ ܬܠܩܝ. ܒܚܝܠܐ ܕܐܠܗܐ. ܐܘ CD، ܐܘ ܟܬܒܐ ܒܡܘܕܝ ܐܘܪܚܐ ܕܗܘܝܐ، ܐܝܢܐ ܠܙܡ ܩܕ ܦܝܫܝ. ܒܠܐ ܒܚܝܠܐ ܕܐܠܗܐ. ܐܢ ܐܠܗܐ ܕܐܟܝ ܕܒܣܡܐ ܠܗ. ܡܐܟ ܕܐܡܪܐ ܚܘܠܡܐ ܝܠܗ، ܒܚܝܠܐ ܕܐܠܗܐ. ܨܦܝܝ، ܒܢܬܟܝ ܐܕܝܐ ܓܪܘܘܣܐ ܝܢܐ، ܕܘܢܐ ܐܚܪܢܐ، ܓܘܪ̈ܐ ܒܢܬ̈ܐ ܝܢܐ، ܐܢܝ ܒܚܙܝܐ ܝܢܐ، ܒܫܡܥܐ ܝܢܐ، ܝܡܝ ܐܝܬܠܗ ܒܟܬܒܐ ܝܠܗ، ܐܝܬܠܗ ܣܘܕܐ، ܐܝܬܠܗ ܡܘܫܚܬܐ ܣܘܕܢ̈ܐ، ܐܢܝ ܐܝܬܠܗܘܢ ܪܓܫܬܐ ܩܕ ܐܘܦ ܐܢܝ ܚܕ ܡܢܕܝ ܥܒܕܝ؟ ܕܘܙܘܬܐ ܐܡܪܢ ܠܐ ܝܘܢ ܚܙܝܬܘܢ. ܗܠ ܗܕܝܐ ܠܐ ܝܘܢ ܚܙܝܬܘܢ. ܬܪܘܝܗܝ ܙܝܪܐ ܝܢܐ ܩܐ ܟܬܒܬܐ، ܝܥܢܝ ܐܝܓܗ ܕܒܥܝ ܩܐ ܛܘܦܣܐ ܩܨܬܐ، ܡܠܚܡܬܐ ܕܚܕ ܩܨܬ، ܐܘܦ ܒܪܬܝ ܙܥܘܪܬܐ ܐܝܬܠܗ ܡܐܟ ܕܐܡܪܚ imagination، ܟܐ ܟܬܒܝ. ܝܥܢܝ ܒܬ ܥܒܕܝ ܠܗ، ܒܙܩܪܝ ܠܗ ܩܐܠܟܝ ܩܨܬ ܒܬܚܡܢܬܐ ܕܝܗ، ܟܐ ܦܠܛܐ ܚܕ ܡܢܕܝ ܪܒܐ ܫܦܝܪܐ، ܝܥܢܝ ܚܕ ܓܗܐ ܬܚܡܢܐ ܝܡܢ wow، ܝܥܢܝ ܬܚܡܢܬܐ ܟܡܐ ܝܠܗ ܪܘܝܚܬܐ. ܐܝܢܐ ܡܚܫܝܪܐ ܠܐ ܝܘܢ ܚܙܝܬܐ ܗܠ ܗܕܝܐ ܓܪܒܬܐ ܡܢ ܗܝܟ ܚܕ ܡܢܗ. ܡܢ ܬܪܘܝܗܝ ܠܐ ܝܘܢ ܚܙܝܬܐ ܚܕ ܓܪܒܬܐ ܝܬܝܒܐ ܝܢܐ ܟܬܝܒܐ ܝܢܐ ܚܕ ܡܢܕܝ ܒܩܦܝܐ، ܠܐ، ܗܝܟ ܡܢܕܝ. ܠܐ. ܐܝܢܐ music ܡܚܒܝ ܬܪܘܝܗܝ، piano، ܛܠܢܐ piano ܝܢܐ. ܐܝܢܐ ܟܐ ܡܘܫܚܬܐ ܠܐ ܝܘܢ ܗܡܘܢܐ. ܪܒܐ ܨܦܝܝ، ܡܝܩܪܬܐ ܓܟܠܝܢ، ܗܡܘܢܐ ܝܘܢ ܩܕ ܒܢܬ̈ܟܝ ܒܕܐܗܐ ܐܘܪܚܐ ܕܩܕ ܦܪܝܫܐ ܝܢܐ، ܒܝܠܦܬܐ ܕmusic، ܒܝܠܦܬܐ ܕpiano، ܒܬ ܐܙܠܝ ܠܩܕܡܐ. ܒܠܟܐ ܕܐܢܝ ܒܬ ܗܘܝ ܪܒܐ ܨܦܝܝ ܪ̈ܒܝܐ ܕmusic، ܒܠܟܐ ܕܐܢܝ ܓܘ ܟܠܗ ܕܘܢܝܐ ܒܬ ܝܕܥܝ ܠܗܘܢ ܕܐܟܝ ܡܚܝܢ̈ܐ ܕpiano. ܒܚܝܠܐ ܕܐܠܗܐ، ܐܠܗܐ ܫܡܥ ܡܢ ܦܘܡܟܝ، ܡܐܟ ܕܐܡܪܐ ܒܠܟܐ ܕܗܘܝܐ ܒܪܢܫܐ ܚܕܟܡܐ ܓܗ̈ܐ ܗܘܐ ܚܠܬ ܗܘܝܐ ܛܫܝܬܐ ܓܘܗ، ܠܐ ܡܫܟܚ ܠܗ ܗܠ ܐܬܝܐ ܥܕܢܐ ܩܕ ܚܫܚܬܐ ܝܠܗ ܩܕ ܦܠܛܐ. So ܡܐܟ ܕܐܡܪܝ ܒܠܟܐ ܕܦܠܛܐ ܠܗ ܗܝ ܚܠܬ ܚܕ ܝܘܡܐ ܕܟܬܒܬܐ، ܐܝܢܐ music ܗܠ ܗܕܝܐ ܒܚܙܝܐ ܝܘܢ ܐܝܬ ܠܗ ܗܝ ܚܠܬ. So ܐܠܗܐ ܫܡܥ ܡܢܟܝ ܒܚܝܠܐ ܕܐܠܗܐ. ܐܚܪܢܐ ܐܘܡܢܘܬܐ ܝܠܗ، ܐܘܦ music، ܐܘܦ ܟܬܒܬܐ، ܐܘܦ ܨܝܪܘܬܐ، ܡܢܕܪܫ ܗܘ ܡܢܕܝ ܐܝܬ ܓܘ ܕܡܗ. ܝܡܐ ܕܐܢܝ ܫܥܪ̈ܐ ܒܟܬܒܐ ܝܠܗ، ܐܝܢܐ ܐܢܝ music ܡܚܒܝ. ܒܚܝܠܐ ܕܐܠܗܐ، ܒܣܡܬܐ. ܡܝܩܪܬܐ ܓܟܠܝܢ، ܗܘܝܬ ܒܣܝܡܬܐ ܩܐ ܕܐܗܐ ܦܪܣܬ ܩܕ ܐܕܝܘܡ ܗܘܐ ܠܗ ܩܕ ܗܘܡܙܡ ܠܢ، ܬܦܩ ܠܢ ܥܡܟܝ، ܣܒܒ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܝܘܚ، 8 ܣܥܬ ܦܪܫܘܢܝܐ ܐܝܬܢ ܒܝܠܗ ܒܝܠ ܐܘܣܬܪܠܝܐ ܘܪܘܣܝܐ. ܟܣܠܢ ܩܕܡܬܐ ܝܠܗ، ܟܣܠܘܟܘܢ ܪܡܫܐ ܝܠܗ. ܐܚܪܢܐ ܓܘ ܒܝܬܟܝ، ܒܢܬܟܝ، ܓܘܪܟܝ، ܟܠ ܚܕ problem ܓܢܗ. ܗܘܝܬ ܒܣܝܡܬܐ ܪܒܐ، ܥܕܢܐ، ܡܢ ܥܕܢܟܝ ܫܩܠܢ، ܥܕܢܟܝ ܬܘܠܩܐ ܠܟܝ، ܐܝܢܐ ܪܒܐ ܚܕܝ ܠܝ ܐܢܐ ܘܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܡܢܕܪܫ ܒܐܡܪܐ ܝܘܢ، ܐܝܩܪܐ ܒܬ ܗܘܐ ܩܬܢ، ܡܘܫܚܬ̈ܐ ܕܝܟܝ ܡܨܠܚ ܠܗܘܢ ܓܘ website ܕܝܢ. ܐܕܝܐ ܓܘ ܚܘܬܡܐ ܕܐܗܐ ܬܦܩܬܢ، ܡܘ ܐܝܬ ܓܘ ܠܒܟܝ، ܡܘ ܒܥܝܬ ܬܢܝܬ ܩܐ ܟܠ ܒܢܝ̈ ܐܘܡܬܢ؟ ܦܩܕ. ܥܙܝܙܬܐ ܓܢܐ، ܡܢܕܝ ܩܕܡܝܐ ܒܥܝܢ ܐܡܪܢ، ܒܥܝܢ ܡܢܬܐ ܓܘܪܬܐ ܡܢܟܝ ܪܒܐ ܪܒܐ، ܗܘܝܬ ܒܣܝܡܬܐ ܪܒܐ ܩܐ ܕܗܝ ܦܪܣܬ ܩܡ ܝܗܒܬ ܠܗ ܩܐܠܝ، ܬܦܩ ܠܝ ܒܝܟܝ ܦܪܨܘܦܐܝܬ، ܒܐܢܫ̈ܐ ܕܪܘܣܝܐ through ܕܐܝܐ internet، ܗܘܝܬ ܒܣܝܡܬܐ ܪܒܐ ܪܒܐ. ܒܚܝܠܐ ܕܐܠܗܐ ܡܢܬܐ ܡܢܘܟܘܢ ܩܐ ܕܐܘܐ ܫܘܠܐ ܛܒܐ ܕܝܬܘܢ ܥܒܕܐ، ܐܝܬ ܠܝ ܐܝܩܪܐ ܒܝܟܝ، ܒܟܠ ܐܬܘܪ̈ܝܐ ܕܪܘܣܝܐ، ܘܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܛܠܒܚ ܟܠܢ ܨܠܘܬܐ، ܐܠܗܐ ܫܡܥ ܠܗ ܩܠܐ ܕܟܠܢ ܩܕ ܚܕ ܫܠܡܐ ܕܪܐ ܓܘ ܟܠܗ ܕܘܢܝܐ، ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܐܝܟܐ ܕܝܢܐ ܐܬܘܪ̈ܝܐ، ܟܠ ܚܕ ܐܠܗܐ ܕܝܠܗ، ܟܠ ܕܝܠܗ ܪܚܝܩܐ ܡܢ ܒܝܬܗ ܐܠܗܐ ܡܕܥܪܗ، ܐܘܐ ܫܓܘܫܝܐ، ܐܝܐ ܙܕܘܥܬܐ ܦܪܩܐ ܡܢ ܡܠܬܢ. ܡܢܕܝ ܕܬܪܝ ܐܡܪܢ ܐܠܗܐ ܡܢܬܐ ܡܢܘܟܘܢ، ܒܚܝܠܐ ܕܐܠܗܐ ܗܪ ܗܕܟܐ ܗܘܝܬܘܢ ܡܢܬܝܢ̈ܐ، ܫܘܠܢ̈ܐ ܐܘܡܬܢܝ̈ܐ ܠܒܘܠܝܬܘܢ ܠܩܕܡܐ، ܗܘܝܬܘܢ ܒܚܝܠܐ ܕܐܠܗܐ ܡܨܝܢ̈ܐ ܗܡܫܐ ܩܐ ܕܐܘܐ ܫܘܠܐ ܛܒܐ ܕܝܬܘܢ ܥܒܕܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܐܝܩܪܝ ܒܘܫ ܓܘܪܐ ܝܠܗ ܩܕ ܬܦܝܩ ܠܝ ܒܝܟܝ ܘܒܟܠܗ ܦܪ̈ܓܢܐ ܕܝܢܐ ܗܕܝܐ ܒܚܙܝܐ ܠܗ ܐܘ ܦܝܠܡ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܚܕܐ ܓܗܐ ܐܚܪܬܐ. ܒܣܡܬܐ ܪܒܐ، ܒܣܡܬܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܒܫܒܩܘܟܘܢ ܝܘܚ ܒܫܝܢܐ، ܥܡܘܟܘܢ ܝܗܘܐ ܙܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܘܓܟܠܝܢ ܒܝܬܝܘ ܡܢ ܐܬܪܐ ܕܐܘܣܬܪܠܝܐ. ܦܘܫܘܢ ܒܫܠܡܐ ܗܠ ܚܕܐ ܓܗܐ ܐܚܪܬܐ.